መጽሐፈ ሕጹጻን ካልእ ምዕራፍ 6። አሜሃ ይቤ ሰሎሞን እግዚአብሔር ነበበ ወይቤ ከመ ይኅድር ውስተ ዐውሎ ወአንሰ ሐነጽኩ ለስመ ዚአሁ ቤተ መቅደስ ወድልወ ለማኅደሩ ለዓለም። ወሜጠ ገጾ ንጉሥ ሰሎሞን ወባረከ ኵሎ ማኅበረ እስራኤል እንዘ ይቀውሙ ወይቤ ይትባረክ እግዚአብሔር አምላከ እስራኤል ዘተናገረ በአፈ ዚአሁ ኀበ ዳዊት ወበእደወ ዚአሁ ፈጸመ እንዘ ይብል እምዕለት እንተ ዐርጉ ሕዝበ ዚአየ እምድረ ግብፅ ኢኀረይኩ በሀገር እምኵሉ ነገደ እስራኤል ከመ ይሕንጹ ሊተ ቤተ ከመ ይኩን ስምየ በህየ ወኢኀረይኩ ብእሴ ከመ ይኩን መጋቤ ላዕለ ሕዝበ ዚአየ እስራኤል። ወኀረይኩ ለኢየሩሳሌም ከመ ይሕንጹ ሊተ ቤተ ከመ ይሰመይ ስምየ በህየ። ወኀረይክዎ ለዳዊት ከመ ይኩን ንጉሠ ላዕለ ሕዝብየ እስራኤል። ወኀለየ ወዐርገ ውስተ ልበ ዳዊት አቡየ ከመ ይሕንጽ ቤተ ለስመ እግዚአብሔር አምላከ እስራኤል። ወይቤ እግዚአብሔር ኀበ ዳዊት አቡየ እስመ ኀለይከ ወዐርገ ውስተ ልብከ ከመ ትሕንጽ ቤተ ለስመ ዚአየ ሠናየ ገበርከ እስመ ኀለይከ በልብከ። ወባሕቱ አንተ ኢተሐንጽ ሊተ ቤተ ለስምየ አላ ወልድከ ዘወፅአ እምሐቌከ ውእቱ የሐንጽ ሊተ ቤተ ለስምየ። ወአቀመ እግዚአብሔር ቃለ ዚአሁ ዘተናገረ። ወተንሣእኩ ህየንተ ዳዊት አቡየ ወነበርኩ ዲበ መንበረ ዳዊት ንጉሠ እስራኤል በከመ ነበበ እግዚአብሔር። ወሐነጽኩ ቤተ ለስመ እግዚአብሔር አምላከ እስራኤል ወአንበርኩ ህየ ታቦተ እንተ ሀለወ ውስቴታ ትእዛዝ ወኪዳነ እግዚአብሔር ዘተካየዶሙ ለእስራኤል ሕዝቡ። ወቆመ አንጻረ ቤተ ምሥዋዕ ዘእግዚአብሔር በቅድመ ኵሉ ማኅበረ እስራኤል ወሰፍሐ እደዊሁ። ወገብረ ሰሎሞን መዓርገ ዘብርት ወአቀሞ ማእከለ ዐጸደ ቤተ እግዚአብሔር ወሠለስቱ በእመት ቆሙ። ወቆመ መልዕልቴሁ ወሰገደ በብረኪሁ በቅድመ ኵሉ ማኅበረ እስራኤል ወሰፍሐ እደዊሁ ወአልዐለ ውስተ ሰማይ ወይቤ እግዚኦ አምላከ እስራኤል አልቦ ዘይመስለከ አምላክ በሰማይ ወበምድር ዘታቀውም ወተዐቅብ ኪዳነከ ወሣህለከ ለአግብርቲከ እለ የሐውሩ በቅድሜከ በኵሉ ልቦሙ። ወአቀምከ ለዳዊት ገብርከ አቡየ ዘተናገርከ ወነበብከ ዘትብል በአፉከ ወበእደዊከ ፈጸምከ በከመ ዛቲ ዕለት። ወይእዜኒ እግዚኦ አምላከ እስራኤል ዕቀብ ወአጽንዕ ለገብርከ ዳዊት አቡየ ዘተናገርኮ እንዘ ትብል ኢየኀልቅ እምቅድመ ገጽየ እምኔከ ብእሲ ዘይነብር ዲበ መንበረ መንግሥተ እስራኤል። ወባሕቱ ለእመ ዐቀቡ ደቂቅከ ፍናውየ ከመ ይሑሩ በሕግየ በከመ ሖርከ አንተ በቅድሜየ። ወይእዜኒ እግዚኦ አምላከ እስራኤል ይኩን ቃልከ እሙነ ዘተናገርኮ ለዳዊት ገብርከ። ወእመሰ አማን ጥቀ የኀድር እግዚአብሔር ምስለ እጓለ እመሕያው ዲበ ምድር እመሰ እግዚኦ ሰማይ ወሰማየ ሰማያት ኢይክሉ ጸዊረ ስብሐቲከ ወምንትኑ እንከ ውእቱ ዝንቱ ቤት ዘአነ ሐነጽኩ። ወነጽር ኀበ ጸሎተ ገብርከ ወኀበ ስእለትየ እግዚኦ አምላኪየ ከመ ትስማዕ ጸሎትየ ወስእለተ ገብርከ ዘጸለየ ኀቤከ በዛቲ ዕለት ከመ ይኩና ብሩሃተ ወክሡታተ አዕይንቲከ በዝንቱ ቤት መዓልተ ወሌሊተ ውስተ ዝንቱ ቤት ዘአንተ ትቤ ከመ ይሰመይ ስምየ በላዕሌሁ ከመ ትስማዕ ጸሎተ ገብርከ ወይጼሊ ኀቤከ ውስተ ዝንቱ መካን። ወስማዕ ጸሎተ ገብርከ ወስእለተ ሕዝብከ እስራኤል ዘይጼልዩ ውስተ ዝንቱ መካን። ወአንተኒ እግዚኦ ስማዕ እምሰማይ እምድልው ማኅደርከ ወስምዖሙ ጸሎቶሙ ወመሓሬ ወሠራዬ ኩን ሎሙ። ወእመቦ ዘአበሰ ብእሲ ላዕለ ቢጹ ወእመቦ ዘአንሥአ ላዕሌሁ መንሱተ ከመ ያመንስዎ ወመጽአ ወጸለየ ወሰአለ ቅድመ ውእቱ ቤተ ምሥዋዕ ወውስተ ውእቱ ቤት። ወአንተኒ እግዚኦ ስማዕ እምሰማየ ሰማያት ወግበር ፍትሐ ለአግብርቲከ ከመ ትፍድዮ ለዐማፂ ወከመ ታግብእ ላዕለ ርእሱ በከመ ፍናዊሁ ወከመ ታጸድቆ ለጻድቅ ወከመ ትዕስዮ ለለ አሐዱ በከመ ጽድቁ። ወለእመ ተሰብሩ ሕዝብከ እስራኤል እምቅድመ ፀሮሙ ወእመኒ ቦ ዘአበሱ ለከ ወተመይጡ ወገነዩ ለስምከ ወጸለዩ ወሰአሉ በቅድሜከ በዝንቱ ቤት። ወአንተኒ እግዚኦ ስማዕ እምሰማይ ወመሓሪ ኩን ወስረይ አበሳ ሕዝብከ እስራኤል ወምርሖሙ ውስተ ምድር እንተ አውረስኮሙ ሎሙ ወለአበዊሆሙ። ወለእመ አብኮረት ሰማይ ዝናመ ወአበየት አውርዶ ዝናም ውስተ ምድር፣ ለእመ አበሱ ለከ ወጸለዩ ውስተ ዝንቱ ቤት ወሰብሑ ለስምከ ወተመይጡ ወነስሑ በእንተ ኃጢአቶሙ እስመ አኅሰርኮሙ፣ ወአንተኒ እግዚኦ ስማዕ እምሰማይ ወመሓሪ ኩን ወስረይ አበሳሆሙ ለአግብርቲከ ወለሕዝብከ እስራኤል እስመ ተናገርኮሙ ፍኖተ ርትዕተ ከመ ይሑሩ ባቲ፣ ወትፌኑ ወትሁብ ዝናመ ላዕለ ምድር እንተ አውረስኮሙ ለሕዝብከ። ወለእመቦ ዘመጽአት እኪት ወረኃብ ላዕለ ምድር፣ ወለእመ መጽአት ሞት ወእመ አኮ ደዌ ወእመ አኮ አናኵዕ ወእመ አኮ አንበጣ ወእመ አኮ ደጎብያ እመ በጽሐ ወእመ አልጸቀ ወአመንደበ ጸላኢ አንጻረ አህጉረ ሕዝብከ በከመ ኵሉ ምንዳቤ ወሕማም ዘይበጽሖሙ፣ ወኵሉ እንከ ጸሎት ወኵሉ ስእለት ዘተፈነወ እምኀበ ኵሉ ሰብእ ወእምኀበ ኵሉ ሕዝብከ እስራኤል፣ ወእመቦ ዘተጠየቀ ብእሲ ደዌሁ ወሕማሞ ወመጽአ ወሰፍሐ እደዊሁ ውስተ ዝንቱ ቤት፣ ወአንተኒ እግዚኦ ስማዕ እምሰማይ ወእምድልው ማኅደርከ ወፈውሶ ወዕስዮ ለብእሲ በከመ ፍናዊሁ ወበከመ ጠየቀ ሕሊናሁ፣ እስመ አንተ ባሕቲትከ እግዚኦ ተአምር ወትጤይቅ ኵሎ ሕሊናሆሙ ለደቂቀ እጓለ እመሕያው፣ ከመ ይፍርሁ ትእዛዘከ ወፍናዊከ በኵሉ መዋዕለ ሕይወቶሙ ውስተ ምድር እንተ አውረስከ ለአበዊሆሙ። ወኵሉ ነኪር ዘኢኮነ እምሕዝብከ እስራኤል ወእመቦ ዘበጽሐ እምብሔር ርሑቅ በእንተ ስምከ ዐቢይ ወበእዴከ ጽንዕት ወበመዝራዕትከ ልዑል፣ ወለእመ በጽሑ ወቦኡ ወጸለዩ ውስተ ዝንቱ ቤት፣ ወአንተኒ እግዚኦ ስምዖሙ እምሰማይ ወእምድልው ማኅደርከ ወግበር ሎቱ በከመ ኵሉ ዘሰአለ ኀቤከ ውእቱ ነኪር፣ ከመ ያእምሩ ኵሎሙ አሕዛበ ምድር ስመከ ወከመ ይፍርሁከ በከመ ሕዝብከ እስራኤል፣ ከመ ያእምሩ ወከመ ይእመኑ ከመ ተጸውዐ ስምከ በላዕለ ዝንቱ ቤት ዘአነ ሐነጽኩ። ወእመሰ ወፅኡ ሕዝብከ ለጸቢአ ተዓይነ ፀሮሙ በፍኖት ዘአንተ ትፌንዎሙ ከመ ይሑሩ ባቲ ወጸለዩ ኀቤከ በከመ ፍና ዛቲ ሀገር ዘአንተ ኀረይከ በላዕሌሃ ከመ ይጸዋዕ ስምከ በላዕለ ዝንቱ ቤት ዘአነ ሐነጽኩ ለስምከ። ወአንተኒ እግዚኦ ስምዖሙ እምሰማይ ስእለቶሙ ወጸሎቶሙ ወግበር ፍትሖሙ እመሰ አበሱ ለከ፣ እስመ አልቦ ሰብእ ዘኢይኤብስ። ወትቀትሎሙ ወትሜጥዎሙ ውስተ እደ ጸላእቶሙ ወይፄውውዎሙ ፀሮሙ ውስተ ምድር ርሕቅት ወእመኒ ቅርብት። ወተመይጡ በአልባቢሆሙ ውስተ ምድሮሙ እንተ ውስቴታ ተወልዱ። ወእመሰ ተመይጡ ወተማህለሉ ለከ በብሔር ኀበ ፄወውዎሙ እንዘ ይብሉ አበስነ ወዐመፅነ ወኢዐቀብነ ትእዛዘከ፣ ወተመይጡ ኀቤከ በኵሉ ልቦሙ ወበኵሉ ነፍሶሙ በብሔር ኀበ ፄወውዎሙ ወጸለዩ ውስተ ፍና ብሔሮሙ እንተ መጠውከ ለአበዊሆሙ ወኀረይከ ሀገረ ወቤተ እንተ ሐነጽኩ ለስምከ። አንተኒ ስማዕ እግዚኦ እምሰማይ ወእምድልው ማኅደርከ ወስማዕ ጸሎቶሙ ወስእለቶሙ ወግበር ፍትሐ ወመሓሪ ኩን ለሕዝብከ እለ አበሱ ለከ። ወይእዜኒ እግዚኦ ይኩና አዕይንቲከ ክሡታተ ወአእዛኒከ ለአጽምኦ ጸሎት ትትፌኖ ውስተ ዛቲ መካን። ወይእዜኒ እግዚኦ አምላኪየ ተንሥእ ውስተ ዕረፍትከ አንተ ወታቦተ መቅደስከ። ወካህናቲከ ይለብሱ ጽድቀ ወጻድቃኒከ ትፍሥሕተ ይትፌሥሑ። እግዚኦ አምላኪየ ኢትሚጥ ገጸከ እመሲሕከ ወተዘከራ ለምሕረተ ዳዊት ገብርከ።